ຕອນນັ້ນ ຕອນໄມ່ມີແຟນເລີຍ. ຕອນໄມ່ມີແຟນຄ່ະ. ເອັຟຊີຢ່າດຣາມ່າ ຕາມເກມດີເລີຍ. ໄປກ່ອນ ໄປກ່ອນ ເອົາໄປກ່ອນ. ເປັນຜີມາອອກແດດໄດ້ ໄດ້ເຫັນຜີເດີນລອງເລີຍອະ. ຮ້ອນບໍ່? ຮ້ອນ. ຮ້ອນມາກເລີຍ. ຄືເກົ່າ. ກາບສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງ ເອັຟຊີ ເບິດສູ່ຜູ້ສູ່ຄົນ. ມື້ນີ້ກໍຊິມາພາເອັຟຊີມາອັບເດດເນາະ ວຽກທີ່ສາວຢາດເພິ່ນ ຫຼືວ່າງານທີ່ສາວຢາດເພິ່ນເຮັດ ກັບງານທີ່ ກັບງານທີ່ສາວວາດສະໜາເພິ່ນເຮັດເນາະທຸກຄົນ ກໍຊິປະມານນີ້ແຕ່ລະມື້ລະເວັນ. ຊ່ວງນີ້ແມ່ນຊ່ວງເປີດຮ້ານເນາະ. ແມ່ນຄ່ະ. 3 ໂມງ 3 ໂມງ ຫຼື 4 ໂມງນີ້ ຫຼືວ່າ 2 ໂມງເຄິ່ງ ມັນຈະໄດ້ລົງມາ. ມານີ້ ຖ້າຮູ້ສຶກສວຍກໍ 3 ໂມງມານີ້. ເອັຟຊີທ່ານໃດຢາກມາອຸດໜູນກໍໄດ້ເນາະ ຮ້ານແມ່ຄ້າຕາຫວານ. ຢາກເຂົ້າມາທ່ຽວ ຫຼືວ່າຢາກມາຫຼິ້ນນຳກັນ. ເອົາ ຍິນດີຕ້ອນຮັບເນາະ. ກໍທາງຮ້ານເຮົາກໍມີປະມານສອງທິດ ຫຼືວ່າອີກທິດໜຶ່ງກໍຊິໄດ້ລົງອາຫານ. ໂອ້ ຊິໄດ້ເອົາອາຫານມາລົງເພີ່ມ. ດຽວນີ້ມີອາຫານຈັກຢ່າງດຽວ? ກະສີ່ຢ່າງ ແລ້ວກະມີທອດລູກຊີ້ນ ທອດເຟຣນຟຣາຍ ທອດເອັນງົວ ແລະ ທອດໝູແດດດຽວ. ໂອ້ ແລ້ວກະຊິມີເຄື່ອງດື່ມເປັນເບຍບໍ ຫຼືວ່າຊັມເມີ. ມີເປັບຊີ ນ້ຳດື່ມ ເປັນເຈລາເຈນບໍ. ມີຢາກຮ້ອງເພງຄາຣາໂອເກະກໍໄດ້ບໍ? ໄດ້. ຖາມເຜື່ອໄວ້ເນາະ. ທັງແມ່ຄ້າເອງນີ້ເສີບ ແລ້ວກະກິນນຳກໍໄດ້ຫວາ? ທາງນ້ອງບໍ ກະ ແມ່ນ ມີຕຳແໜ່ງກະຄືເຮັດອາຫານບໍ ຫຼືວ່າມານັ່ງກິນເບຍໃຫ້ລູກຄ້າ ຫຼືວ່າມາເຮັດວຽກລູກຄ້າແບບນີ້. ເອົາ ໄດ້ເບິດ ສາມສີ່ດ້ານ ໄດ້ເບິດທຸກຢ່າງ. ຫາກຊິກິນນຳບໍ່ໄດ້ຫຼາຍປານໃດເນາະ ເພາະວ່າເຮົາຍັງມີວຽກເຮັດເນາະ. ແມ່ນ ກິນໄດ້ ແບບດື່ມໄດ້ຢູ່. ໂອ້ ນີ້ມາແບບວ່າສົດໆ ລົງ. ແມ່ນ ແບບສົດໆ ເລີຍ. ແຕ່ງຕົວເຊັກຊີຂະໜາດເນາະ. ແບບດົນໆ ເທື່ອໜຶ່ງກໍຊິໄດ້ໃສ່ ບໍ່ໄດ້ໃສ່ຄູ່ມື້ເລີຍ. ເພິ່ນລົງມາອະນາໄມຮ້ານກ່ອນເນາະ ຊຸມເຮົາກໍມາຈັບຈີ້ເພິ່ນເລີຍ. ແມ່ນ ຖ້າວ່າລົງມາອະນາໄມຮ້ານແລ້ວ ເຮັດທຸກຢ່າງແລ້ວ ກໍຊິມາອາບນ້ຳ ແຕ່ງຕົວລົງມານັ່ງ ມາຮັບແຂກ ຫຼືວ່າລົງມາຫຼິ້ນຫັ້ນນະ. ໂດຍ ເວົ້າງ່າຍໆ ເຂົ້າງານເນາະ. ແມ່ນ. ບາດນີ້ກໍຍັງເຫຼືອແຕ່ເຊັດໂຕະກັບແບບລົງແບບອາຫານ ຫຼືວ່າປະມານນີ້ ແລ້ວອາບນ້ຳ ອາບນ້ຳແລ້ວກໍລົງມາ ແຕ່ງຕົວແລ້ວກໍລົງມາ ແລ້ວກໍລົງມາ ແລ້ວປ່ຽນກັນສາມຄົນ ແບບຜູ້ໜຶ່ງໄປຕະຫຼາດບໍ ຜູ້ໜຶ່ງອາບນ້ຳ ຜູ້ໜຶ່ງນັ່ງຖ່າຍພາບ. ໂອເຄປະ. ອັນນີ້ກໍຊິເປັນຮ້ານຂອງເພິ່ນເນາະທຸກຄົນ ຕິດຖະໜົນໃຫຍ່ ໃກ້ໆ ວົງວຽນເຊໂນເຮົາ. ຖ້າວ່າເອັຟຊີທ່ານໃດໄປມາຫາສູ່ ຢາກແວະມາອຸດໜູນກໍມາໄດ້ເນາະທຸກຄົນ. ຮ້ານເພິ່ນເປີດ 15 ໂມງ ແລ້ວກໍປິດທ່ຽງຄືນເນາະ ປະມານນີ້. FC ທ່ານໃດຢາກຮ້ອງເພງຄາຣາໂອເກະ ຫຼືວ່າອີ່ຫຍັງກະ ເພິ່ນກະມີໃຫ້ຮຽບຮ້ອຍເນາະ. ຈັດແລ້ວ ແລ້ວກໍມາເຊັດໂຕະອີກບາດ ນີ້ຈັດໂຕະເສັດແລ້ວກໍເຮົາກໍມາ ຖູພື້ນແລ້ວກໍຈັດໂຕະ ຈັດໂຕະແລ້ວກໍອະນາໄມເຊັດເທິງອີກບາດ. ກະຮ້ານແບບ ມັນຮ້ານນ້ອຍຫັ້ນນະ ເວົ້າງ່າຍໆ ອັນນີ້ຮ້ານແອກໍຄືຊິບໍ່ມີພັດລົມມາຕັ້ງ ແລ້ວມັນແຄບແດ່. ໄປເລີຍ. ຊ່ວຍກັນເນາະ. ຊ່ວຍກັນ ຊ່ວຍກັນ. ຊ່ວງສົງການກີ້ນີ້ໄປຫຼິ້ນທາງໃດສາວ? ຫຼິ້ນສອງມື້ ແຕ່ ຫຼິ້ນສອງມື້ 13 ນີ້ຫຼິ້ນກະ ຄື 14 ນີ້ເຂົາມາຈັດວັນເກີດຢູ່ໃນຮ້ານເດ້ ແລ້ວກະເລີຍ ນັ້ນເລີຍ ຫຼິ້ນເລີຍ ແລ້ວກະວັນທີ 15 16 ກໍບໍ່ໄດ້ໄປຫຼິ້ນໃສ ນອນຢູ່ເຮືອນ. ວັນເກີດເຈົ້າເອງ? ບໍ່ ວັນເກີດລູກຄ້າ. ແມ່ນ ລູກຄ້າເຂົາມາຈັດ. ໂອ້ ຢາກຈັດວັນເກີດກໍໄດ້ເນາະ. ບໍ່ໄດ້ໄປຫຼິ້ນໃສ ພັກຜ່ອນ ນອນຢູ່ຮ້ານ ພັກຜ່ອນ ຫຼືວ່າເງິນເບິດ? ເງິນເບິດ. ຄືເງິນເຮົາບໍ່ມີຫັ້ນນະ. ພັກຜ່ອນ ເພື່ອໃຫ້ມັນດູດີເນາະ ຕ້ອງຮຽກວ່າພັກຜ່ອນ. ແມ່ນ ໃຫ້ກຽດຕົວເອງຫັ້ນນະ ວ່າເຮົາບໍ່ມີເງິນ ເອົາງ່າຍໆ ທີ່ແທ້ແມ່ນເງິນເບິດ. ແທ້ເງິນເຮົາເບິດ. ໂອ້ຍເນາະ FC ກໍບໍ່ວ່າພາເພິ່ນໄປຫຼິ້ນແດ່ເນາະທຸກຄົນ. ຮອດງານວັນພັກກໍບໍ່ມີ FC ມາຫາເນາະ. ທີ່ນີ້ບໍ່ມີຜູ້ບ່າວມາຫາ? ບໍ່ ບໍ່ມີແຫຼະ ມີແຕ່ສົງການກໍນອນສອງມື້ ເງິນເບິດ ເງິນເດືອນກໍຍັງບໍ່ອອກຫັ້ນນະ ກໍເລີຍຕ້ອງ ຈຳເປັນຕ້ອງນອນຫັ້ນນະ. ແຕ່ວ່າຈັດໜັກຈັດເຕັມສົງການ ໂອ້ ບໍ່ໄດ້ໄປຫຼິ້ນໃສ ໄດ້ຄຸຍກັບຜູ້ບ່າວຢູ່ບໍ່? ກໍຖ້າມີຄົນແຊັດມາກໍຄຸຍ ຖ້າບໍ່ມີຄົນແຊັດກໍບໍ່ໄດ້ຄຸຍ. ສ່ວນຫຼາຍເພິ່ນຊິທັກແຊັດບໍ່ ຫຼືວ່າໂທຫາເລີຍ? ສ່ວນຫຼາຍກໍຊິມີໂທແຊັດແດ່. ລ້າງຈອກ ໄວ້ ແຕ່ຄືນນີ້ກໍຊິບໍ່ໄດ້ລ້າງເລີຍ ຖ້າວ່າເຮົາລ້າງກໍຕ້ອງໄດ້ລ້າງ ກໍຕື່ນເຊົ້າມາປະມານ ເອົາງ່າຍໆກໍບໍ່ໄດ້ເຊົ້າແລ້ວແຫຼະ 12 ໂມງ ຫຼືວ່າບ່າຍໂມງ ບາງມື້ກໍ 11 ໂມງນີ້ແຫຼະ ຕື່ນມາກໍຊິລົງມາລ້າງຖ້ວຍ ຫຼືວ່າໄປນັ່ງລົງນັ່ງຫຼິ້ນກ່ອນ ຫຼືວ່າຫຼິ້ນໂທລະສັບຫຍັງນີ້ນະ ກໍຊິເປີດຮ້ານ ເຮົາກໍເປີດລ້າງຖ້ວຍລ້າງເປີດຮ້ານ. ເສັດທຸລະແລ້ວໄປອາບນ້ຳບັດ ແຕ່ງຕົວແລ້ວລົງມາທຳງານບັດ. ກິນເຂົ້າແລ້ວບໍ່? ຍັງບໍ່ໄດ້ກິນ. ເອົາງ່າຍໆ ກິນເຂົ້າຄາບດຽວເຄີຍມານີ້ນະ. ມື້ໜຶ່ງຫັ້ນນະ. ແບບ ພໍຈັ່ງຫຸ່ນດີເນາະ. ຂ້ອຍກໍບໍ່ໄດ້ເອົາສູດກ່ອນ ມື້ໜຶ່ງກິນເທື່ອໜຶ່ງ. ໂອເຄເນາະ. ໄປອາບນ້ຳອາບໃນກ່ອນ. ສະບາຍດີເດີ ສະບາຍດີ.